ትረዩ መቆረብ ነጋኩም ቴሌቪዝዮን ኤርትራ ታበላ ለኩም ሓይሳም ወሓይሳት መጣብላትና። السلام عليكم። ምን እንነት ሌና እግል ዮም ምሴ ዱሉ ያህል አክባር እንቀድም እግልኩም። አክባር ለቀርግልኩም መሐመድ ጅመ መሐመድ አበራና ካሰልፍ ላባይ ርእሱ። ሰነት 2018 ዛሂረት ብቆት ትራፊክ እብ ዝያድ 18 ምን ምእት ናቅሰት። ጋሽ በርካ ከደማት ፍድይት እብ ጅህድ ሸዐብ ወመአሰሳት ዓፍየት ሰርገለ። ሸባሆ መትከለ ቤት አካሎም ዲብ ሓለት ሰኔት ክምሰል ሀለ ሸርሐው። ቡርኪና ፋሶ ለቀንጸ አንዓር እት ልትኬለም ገይስ ህለ። ክላፍ አሜሪካ ወትርክ እብ ቀድየት አክራድ ለሐፍን ወበርድ። ዳዕሽ ዲብ ናይጄርያ ሐዳስ መዲነት ክምሰል ጸብጠው ልትሀደግ ህለ። ሰነት 2018 ዛሂረት ብቆት ትራፊክ ዲብ ዐድና እብ 18.32 ምን ምእት ክምሰል ናቅሰ ወሳይቅ ፖሊስ ኤርትርያ ወደሐ። እብ አሳስ ተቅሪር ፖሊስ ትራፊክ ደዓም እበ ሳደፈ 3869 ብቆት፣ 161 ነፈር መይተ ዲብ ሀለው፣ 1250 ክቡድ ወቀሊል መደረት ክምሰል ጀሬት ዲዮም፣ ዲብ ሙምተለካት ለጀረ ከሳር ህዬ 45.4 ሚልዮን ናቅፋ ክምሰል ልትዋገም ተአምረ። እብ ዓመት ዝያድ 100,000 ዐገብ መካይን ክምሰል ሰጀለ ለሸርሐ ተቅሪር፣ ምን ሰነ ሳደፈ ብቆት ለ2136 ምን 30 እስክ 59 ለዓማረን መካይን ክምሰል ጀረ፣ እብ መጆብ ሰዓታት ለበዝሐው ምን ሰዓት 9 አስቦሕ እስክ ሰዓት 2 ሐቆ ድህር ክምሰል ሳደፈ ተአምረ። ፖሊስ ትራፊክ ቃኑን እግል ሐሸሞት አምዕል ወላሊ ለወድዮ ጅህድ ፍገሪት ዛይደት ክምሰል ቡ ለሸርሐ ለተቅሪር፣ ለጋል ልግባእ ሰዋግ መኪነት እብ ቀዋኒን ትራፊክ እግል ለተሐረክ ላዝም ክምሰልቱ ለጽርግያ እብ መቅርሕ መትነፍዖት ሐረባት ሳድፍ ብቆት ወመደረት ክምሰል ለአነግፍ አፍሀመ። ለተቅሪር ዲብ ደንጎባ እብ ፍንቱይ ዲብ ሐልፈ ሐምስ ወሬሕ እብ ብዝሕ ሐረከት መካይን ክምሰል ዐለ፣ እብ መጆቡ ልትርኤ ዲብ ሀላ ለስጁል ለሀላ አንቀሶት ብቆት ሰኒ ምንማቱ፣ ዝያድ እግል ልንቀስ ወዲብ ለትደሀረት ደረጀት እግል ልትከሬ ላኪን፣ ሸዐብ እብ ዓመት ሰዋገይነ እብ ፍንቱይ እብ ፈዛዐት ወመስኡልየት እግል ልትሐረኮ አትፋቀደው። ስጅል ፖሊስ ትራፊክ ናይ 2017 ክምሰል ለሐብሩ፣ 4739 ብቆት ክምሰል ሰጀለ፣ ወእብ ሰበቡ ህዬ 141 ነፈር መይቶ ዲብ ሀለው፣ 1804 እብ ክቡድ ወቀሊል ክምሰል ተሓከረው፣ ወዲብ ሙምተለካት ዝያድ 71 ሚልዮን ናቅፋ ከሳር ክምሰል ጀረ ለህድግ። እት ኤረትርያ ዲብ ክድመት ለልትረከባ 70,000 መኪነት ክምሰል ሀለያ፣ ዛሂረት ብቆት ወዲብ አዳም ወሙምተለካት ለጀረ ከሳር እብ መጆብ ናይለ ብዝሕ ትራፊክ ወብዕድ ሽሩጣት ልትርኤ ዲብ ሀላ፣ አስክ እለ ጅህድ ትሩድ ለለአትሐዜ ክምሰል ሀላቱ ምኤምረት ለሸርሖ። እት አቅሊም ጋሽ በርካ ምን ዮም 21 እስክ ዮም 30 ጃንዋሪ ሰነት 2018 ለገአ ፊራሮ ፍድይት ኒፍዮ ወሩቤላ ክምሰሌሁመ ወዝዖት ቪታሚን ኤ እብ ዛይደት መሻረከት አጅህዘት ወአሽዓብ ስርጉል ክምሰል ዐላ ዲብ ዮም 14 ጃንዋሪ ዲብ ባረንቶ ዲብ ገአ ጌማም እቱ ትሸርሐ። ፈሬዕ ውዛረት ዓፍየት መስኡል ውሕደት ዓፍየት መዕያ ወዓይለት አሰይድ ብርሃነ አብርሃ ዲበ ሀበዩ ተውዴሕ፣ ለፊራሮ ፈድል መትዓዋን ሙዲሪን ምዴርያት ወብዕዳም ሰብ ሽርከት ክምሰሌሁመ ዛይደት ፈዛዐት ምጅተማዕ ወመሰባል ሰብ ምህነት ዓፍየት 98 ምን ምእት እብ ዐውቴ ክምሰል ተማ ተአመረ። በአሳስ ተቅሪር ዲብ ሙዴርያት ሐድ 400,000 ጅና ድድ ኒፍዮ ሩቤላ እግል ልትፈድኦ ወሐድ 130,000 ጅና ቪታሚን ኤ እግል ወዝዖት ለፈግረ በርናምጅ ፈድል ለገአ መዳላይ ወእግል ሸዐብ ለገአ ተውዕያት እበ ፈግረ እሉ ስታት ክምሰል ሰርገለ ትወድሐ። መስኡሊን መአሰሳት ዓፍየት ሙዴርያት ዲበ ቀደመው ተቅሪር፣ ዶር እዳራት ሙዴርያት ወእዳረት ደዋይሕ ክምሰሌሁመ ናይ ሙደረሲን ዲብ ሰርገል ናይለ በርናምጅ ዐቢ ክምሰል ዐለ ሐብረው። ውዛረት ዓፍየት መስኡል ወጠንያ በርናምጅ ፍድይት አሰይድ ቴድሮስ ይሕደጎ፣ እግል ፍገሪት ናይለ እብ ደረጀት ወጠን ለገአ ፊራሮ እበ ከስስ ሐብሬ ሐቆ ለሀባ፣ እት ደነግብ ሰነት 2019 ለገብእ ፍድይት ያብሶ ወሰረጣን ጡብ ሰኒ እግል ልሰርገል አርደት ጣፍሐት ክምሰል ህሌት ዲብ ሸሬሕ፣ ለበርናምጅ እግል ልሰርገል ጥረት ዛይደት እግል ለአግደው ሐምደ ቀደመ። ሓክም አቅሊም ጋሽ በርካ አሰይድ ፍስሃየ ሃይለ እብ ተረቱ፣ ምስጢር ዐውቴ ናይለ ፊራሮ ጅህድ ሕበር ናይ ኩሎም አጅህዘት ወአሽዓብ ክምሰልቱ ዲብ ሸሬሕ፣ እብ ዝያድ መትሐሳር እግል ልትከደም እሉ ስቱት ለሀላ አደቀቦት ነዳፈት ድዋር እብ ሕድ ለሸብህ ገበይ እግል ልሰርገል ኩሉ አጅህዘት ሕኩመት ወራታተን እግል አደቅባ አትፋቀዳ። ሐረስቶት እዳራት ደዋይሕ ሸባሕ ወመትከል አብየት ምዴርየት ግንዳዕ እብ ቅዝር ከረም አውል እንደ ሰደው ለዘርአው አካል ዲብ ደረጀት ሰኔት ክምሰል ባጽሐ ሐብረው። ተድዋራት ባርኖስ ክምሰል ትረኣ ለሸርሐው ለሐረስቶት፣ እብ ክሱስ ጠባይዑ ወአግቡይ ዳፍዖቱ ቀደም እለ እበ ገአ እግሎም ተውዕያት ዲእሊ ወክድ እሊ ሐርሶም ዲብ ሓለት ሰኔት ክምሰል ልትረከብ አከደው። ግርሁ ሰኒ ለራኤ ሐረስታይ መሻክል ባልዒን ክምሰል ኢሳድፎ ለሸርሐው ለሃይበት ረአይ፣ ዮም ዓመት እተይ ብርኩት እግል ለአቱ መሲት ክምሰል ቦም ወዲብ ነብረ ንዋይመ ክምሰል ኢልትገድዖ ሐብረው። እት እዳረት ደዋይሕ ሸባሕ መትከለ ቤት ወዐሹማ ዲብ እለ ሰነት እለ እብ ከረም አውል ለልትዐመር ዝያድ 1900 ሄክታር ክምሰል ተሐረሰ ተአምረ። እትለ ሰነት እለ ዲብ አቅሊም ግብለት በሐር ቀያሕ ወራታት ጀለቦት ዓሳ እግል ጠወሮት ወእተይ እግል አበርከቶት እግል ልሸቀ ክምሰልቱ ፈርዕ ውዛረት ርዝቅ በሐር እት ዮም 14 ጃንዋሪ ዲበ ወደዩ እጅትማዕ ሸርሐ። እት አቅሊም ለከድመ 17 መሓብር ተዓውን ጀለቦት ዓሳ ክምሰል ሀለው እግል ልሰደየ ህዬ ዲብ ሰነት 2018 ዝያድ 4 ሚልዮን ናቅፋ እብ ሸክል ሰልፈት ክምሰል ተሀይበ ወሰዳይት አላት ክምሰል ትበረዐ እለን ዲበ መናሰበት ተሐብረ። እትለ ሰነት እላ ለመሕበር ለሰርገለዩ ወራታት ጀለቦት ዓሳ እግል አደቀቦት ክምሰል ልትከደም እግሉ ልትወዳሕ ዲብ ሀላ፣ ብናእ መአሰሳት አፍረዮት በረድ፣ አተዮት ዘመናዊ አብሳር ጀለቦት ዓሳ፣ መትነዛም መጀልበት ዓሳ፣ ክምሰልሁመ እዳረት ምልክየት አሳናይ መቶራት ባክራት ወብዕድ ለሸምል ተእሂላት እግል ልግባእ በርናምጅ ክምሰል ሀላ ሸርሐ። መመቅርሐ ሽቁል ፈርዕ ውዛረት ርዝቅ በሐር ዲብ አቅሊም ግብለት በሐር ቀያሕ አሰይድ መሐመድ ኢሓ እት አስመዐ ከሊመት፣ መጀልበት ዓሳ ሰርጉሉ ለህለው አምዕላይ ወራታት እግል ጠወሮት ወእተይ ዓሳ እግል ዐበዮት ለገብእ ጅህድ ፍገሪት ሰኔት እግል ትትረከብ ምኑ፣ እብ እዳረት አቅሊም ወቅወት በሐር ለትገብእ መትዓዋን አህምየት ሰበት ቡ፣ ዲብ እለ ሰነት እለ ዝያድ እግል ልተላሌ ትፋነ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ ተረቱ፣ አርዛቅ በሐር እብ ዓመት ዓሳታት ህዬ እብ ፍንቱይ ደማነት ነብረ እግል አከዶት ዲበ ገብእ ጅህድ ተረት ዛይደት ክምሰል ቡ ዲብ ለሐብር፣ እግል ተስዲር ረአመማ እብ ብዝሒ ወነውዕየት እተይ ዓሳ እግል ወጀዶት መትሐሳር ወሰዳይት እግል ትግባእ ክምሰል ተአከደ። ሓይሳም ወሓይሳት መጣብላትና ለእግሉ ታብዕ ላልኩም አክባር ዐቱ ሐቆ ለሐጫር መትዓደይት ዲብ አክባር ካርጅ መታብዐትኩም እንሴ። እት መአንበት ወርሕ ጃንዋሪ ዲብ ምግባይ ወቅብለታይ ቦርኪናፋሶ ለቀንጸ ነዓር እብ ለትኬለመት ገበይ ምን አተላለ ምን ለውሕደ 50 ነፈር ክምሰል ቀተለው ዔማታት አክባር ሐብረየ። እባ ዲብ ብዕድ ድዋራት እግል ኢልልዔ ፈርሀት ጋብአት ዲብ ለህሌት ነዓር፣ አላፍ ምን ስካን ክምሰል ሸዕተረው ለሐበረው ሰብ መዝ ናይለ ዐድ እግል ልትከረዕ ብዝሓም አንፋር ቅዋት አምን ወዐሳክር ፍሩራም ክምሰል ህለው ልሸረሕ ሀለ። ሕኩመት ቦርኪናፋሶ ዲበ ምስል ማሊ ለለትሓድደ ድዋራት ሓለት ብጽዓ ምንመ አወጀት፣ ለነዓር ላኪን እግል ልትሀወን ክምሰል ኢቀድረ መተቅብለት ለአፍህሞ። ለነዓር እብ ሰበብ እርሃብይን ህጉጊት ለህሌት ሓለት መስኩበት ቦርኪናፋሶ ዝያድ እግል ትትመክረህ ክምሰል ቀድር ምስለ ድዋራት ዐላቀት ለቦም መሐልሊን ለአክዶ። እት መንጠቀት ምውዳቅ ጸሓይ አፍሪቅያ እብ ዓመት ቦርኪናፋሶ ፍንቱይ እባ ገብእ ለህለ ትሉሉይ ህጁማት እርሃብ እት አዳም ወሙምተለካት መደረት ክምሰል ጀሬ ተቃሪር ለአፍህሞ። እብ ቅድየት ሚሊሻ አክራድ ዲብ ሐርብ ህጊጊት አው ህጉጊት ለህሌት አማ ሽምት ለህሌት ለአስመና አሜሪካ ወትርክ እግል መንገፎ ናይለ ሚሊሻታት እት ወግም ለአተ ምን ሸፍ ሑር ላተ መንጠቀት እግል ትትአሰስ እት መፋህመት በጽሐያ። ክልኢተን ለድወል ዲብለ መፋህመት እለ ለበጽሐያ ሩአሳ ትራምፕ ወኦርዶጋን እብ ተለፎን ሐቆለ ወደው ህድግ ቱ። ለእትፋቅ እበ ቅድየት ዲብ ፍንጌ ክልኢተን ለድወል እግል ኢልትከለቅ ፈርሀት ለዐለት እቱ ክላፍ እግል ለአትሀውን ክምሰል ቀድርመ መሐልሊን ለሐብሮ ህለው። ረኢስ አሜሪካ ዶናልድ ትራምፕ፣ ትርክ ዲብ ረአስ ለሚሊሻ ህጁማት ምን ወዴ፣ ዐዱ ዲብ ረአስ መደረት እቅትሳዳ ለሰብባ ምስዳር ክምሰል ትነሲእ ሕዝርት ክምሰል ዐለት ልትዘከር። እብ አትፋርሆት አሜሪካ ክምሰል ኢትጀጌሕ ለሸርሐት ትርክ እብ ጀሀታ፣ ዲብ ረአስለ ፈርሀት መስኩበት ክምሰል ከለቀት እተ ለሸርሖ ሚሊሻ ለትወድዮ ህጁም እግል ተአተላልዮ ክምሰልቱ ወምን ንውየታ ክምሰል ኢትበጥር እክድት ህሌት። እሊ ክእኒ ዲብ ሀለ ርኢስ ዶናልድ ትራምፕ ወርኢስ ረጀብ ጠይብ ኦርዶጋን፣ ጠወሮት ዕላቀት እቅትሳድ ድወሎም ለረከዘ ህድግመ ክምሰል ወደው ልትሀደግ ህለ። እብ ፈረ ዳዕሽ ዲብ ምውዳቅ ጸሓይ አፍሪቅያ ለትትአመር ቅወት እርሃብ ዲብ ቅብለት ምፍጋር ጸሓይ ናይጄርያ ረአን እተ ትትበህል መዲነት ክምሰል ራቀበ ዔማታት አክባር ዲብ ዮም 15 ጃንዋሪ ዲብ አፍገረዮ ሐብረ አከደየ። እበ ህጁም ብዝሓም ስካን ክምሰል ትሸዕተረው ለሐበረው ተቃሪር፣ እሊ እግል ዕልብ ናይላ እብ ሰበብ ሕድ ለሸብህ ህጁማት ዲብ ሐልፈ ወርሕመ ለሸዕተረው መደንይን መዋጥኒን ዝያድ ክምሰል አዜደዩ ልትሀደግ ህለ። ዴሽ ለሕኩመት ለመዲነት እግል ልብለሶ ዲብ መዳልየት ዐስከርየት ክምሰል ልትረከቦ ተሀደገ። ሕርያን ረኣሰት ናይጄርያ ለገብእ ዲበ ዮም 16 ፌብርዋሪ ዲብ ቀርብ ዲበ መጽእ ዲብ ለሀለ ወክድ ህጁማት ቅዋት እርሃብ እዘይድ መጽእ ክምሰል ህሌትመ ተቃሪር ለአፍህሞ። ሓይሳም ወሓይሳት መጠብላትና እግል ዮም ምሴ ዱሉይ ለዐለ አክባር ዴላ ታመ። ሰላመት ንትርኤ።